ເຂົາເຈົ້າຈະບໍ່ໄດ້ລົງອາບນ້ຳເຊ ເພາະວ່າສະຫວັນບ້ານນາຢູ່ໄຫນ ສະຫວັນບ້ານນາຢູ່ໄຫນ ໄມ່ຮູ້ອະໄລ ໃຄມອງໄມ່ເຫັນ ບ້ານນາສະຫວັນທັງເປັນ ໂປດມອງໄມ່ເຫັນ ລະຈະເປັນຄວາມສຸກ ອັນນີ້ຄວາມສຸກຂອງຄົນບ້ານປ່າ ນີ້ແຫຼະຄວາມສຸກຂອງຄົນບ້ານປ່າ. ຖ້າວ່າຊື້ອີກກໍຊິກິນເລີຍ ພັກຜ່ອນເມື່ອຍແລ້ວເຈົ້າ. ເອົາ ກຽມບ່ອນຈາເດີ. ນ້ຳຕື້ນທຸກຄົນເອີຍ. ເອົາ ສະບາຍດີທຸກຄົນເອີຍ ສະບາຍດີຍາມແລງນະ ມາຕໍ່ໃນວິດີໂອກ່ອນທຸກຄົນເອີຍ. ວິດີໂອນີ້ອ້າຍເຄໄດ້ຂ້າມຈຸດນີ້ແລ້ວນະ. ຈິຕະບໍ່ ນຸ່ງຖົວໆບໍ່? ຊິພາທຸກຄົນໄປເບິ່ງສາວໆ ຊ້ອນກຸ້ງຊ້ອນປານະ ແລ້ວເຮົາຖືແຈ່ວມານຳ ແຈ່ວຂີງທຸກຄົນເອີຍ. ຕອນນີ້ກໍຊິກິນເດ້ ຖ້າບໍ່ມີກໍຊິກິນຢູ່ ມັນເປັນເກາະໃຫຍ່ ມັນເປັນດອນໃຫຍ່ຂອງໝູ່ບ້ານນີ້ ດອນຕົວນີ້. ອ້າວ ສຳລັບວິດີໂອນີ້ກະມີນາງເອກສອງຄົນທີ່ຢູ່ໃນຊ່ອງອ້າຍເຄນະທຸກຄົນ. ກິຕະມອງນຸ່ງຖົວໆ ອະຍະ ບາດນີ້ ໄປ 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 ທຸກຄົນເອີຍ ໄປ. ທາງພຸ້ນເຂົາເຈົ້າໃສ່ໝໍ້ ເຄລເຈິງອະກີ້ເນາະ ອ້າຍ ເຈິງເຄລ ເຈິງຊັນຊິວ ເບຍດອກ ກູເຄລຢູ່ ກູເຄລຢູ່ ກູມູດຫານຳ. ຕະກີ້ງີດກີ້ໂຊະເລີຍ ໄປ. ເຮົາຊິໄດ້ກິນຢູ່ບໍ່ປາເນາະ? ເອົາ ມາລອງເບິ່ງທຸກຄົນເດີ ພາໄປເບິ່ງນຳກັນເລີຍ. ໂອ້ຍ ໂຄດມ່ວນເລີຍຈຸດນີ້ທຸກຄົນ. ອາກາດ ໂອ້ ເດ້ ໂອ້ ໂອ້ ຈວຍນະ ຕະເບິ່ງນະກີ້ນະ ເຈາະບິມ່ວງ ກວາຍບໍ່ເດາະຕະຫຼອດເນາະ. ວ້າໂຕ ເລື່ອງວຽກແມ່ນບໍ່ທົ່ວໆປານໃດ ຂັບອາຊໍຕົວະນີ້ ສະເດົາ ສະເດົາຕົວະລະເກາະ ເອົາ ກີ້ເຫຼົ້າໄດ້ຕົວະນີ້ ເຫຼົ້າມັນແຊມບໍ່? ວ້າວ ຄົນ ໂອ້ ມີລົດທຸກຄົນ ລົດຂ້າມເຊ ໂຕຄືອາຕົວະໂຕເອງ ປຸຍເດາະເລີຍ ເຮົາອາບເດາະເລີຍ. ອະຍະ ສອງສາວ ໄປ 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 ໄປ. ຫ່າງ ຫ່າງກະແມງ ຫ່າງບໍ່? ຖ້າກັນແດດລະຕິ. ຖ້າເຊື່ອກັນແດດ. ແນ່ ຖ້າແລ້ວກໍມັນບໍ່ເປັນຫຍັງ ສ່ຳແດດສ່ຳນີ້. ອັນນີ້ທຸກຄົນ ຖ້າກັນແດດແລ້ວກໍຍັງກິນເຂົ້າອີ່ມຢູ່ ກິນເຂົ້າແຊບ. ໄປ ໄປ ເຂົາເຈົ້າລ້າງລົດ ລົດໃຫຍ່. ໂອ້ ໂອ້ ເຮືອ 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 ເມື່ອກີ້ຫາຕົວະມາ ເມື່ອກີ້ບໍ່? ໂອ້ຍ ຢູ່ພຸ້ນໄດ໋ທຸກຄົນ ມາ ມາ ຜູ້ໃຫຍ່ ປະ ປະ. ອັນນີ້ຈະດັງເພງຈັບໄມແກ ຊິກ ຊິກຕຸຍ ດາວດຶງກໍ ຮະ ຊິກດຽວ ຊິກຕຸຍ ເກາະດຽວ ຊິກລະ ໂອເຄ ດາວດຶງກໍເລີຍໄດ້ແກ. ໂອ້ ໄປ ໄປ. ເອົາ ທຸກຄົນເອີຍ ໄດ້ມາຮອດຈຸດບ່ອນທີ່ເຮົາຢາກຫາກິນແລ້ວນະທຸກຄົນ. ແໝ ສອງສາວກຳລັງ ມາ ອ້າຍເຄຊິພາທຸກຄົນໄປເບິ່ງນະ ວ່າເຂົາເຈົ້າໄດ້ຫຼືບໍ່ປານະ. ແຕ່ອ້າຍເຄຍັງບໍ່ໄດ້ຖາມເລີຍທຸກຄົນ ວ່າເຂົາເຈົ້າຍັງໂສດບໍ່ ຫຼືວ່າມີແຟນແລ້ວບໍ່ ມີຜົວແລ້ວບໍ່ ຍັງບໍ່ໄດ້ຮູ້ນະ. ແຕ່ວ່າຊື່ນະ ຜູ້ເສື້ອສີອັນນີ້ນະ ກໍຄື ຜົມດຳໆນີ້ກະນ້ອງແອ ພຸ້ນກະນ້ອງເຈັກທຸກຄົນນະ. ແຕ່ວ່າອາຍຸນະປະມານ 15 16 ນີ້ແຫຼະທຸກຄົນນະ. ອ້າຍເຄຈະຂໍເດົາໆໃຫ້ທຸກຄົນໄດ້ເບິ່ງ ແຕ່ວ່າຍັງບໍ່ໄດ້ຖາມໃຫ້ທຸກຄົນໄດ້ເບິ່ງນະ. ມາ ອ້າວ ໂອ້ ປາມີຫຼາຍໄດ໋ທຸກຄົນເອີຍ ປາ. ໂອ້ຍ ເຂົາເຈົ້າກຳລັງຫາເລີຍ ກຳລັງສອນເລີຍຕອນນີ້. ວິທີຊ້ອນກໍເຂົາເຈົ້າຕ້ອງໄດ້ເຮັດແບບນີ້ໄດ໋ທຸກຄົນເອີຍ. ຮຽກວ່າຕ້ອງໄດ້ຮັບຮອງ ຕ້ອງໄດ້ກິນໄດ໋ ໄດ້ກິນແນ່ນອນ. ອະຍະ ກິນປາກັບຜູ້ສາວ ອີກຊົ່ວໂມງໜຶ່ງ ເຮົາກໍໄດ້ກິນເນາະ ຍັງຊົ່ວໂມງໜຶ່ງ. ໂອ້ຍ ບໍ່ໄດ້ ສະຫຼາຍກັບ ສະຫຼາຍກັບ. ເອົາ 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 ລົ້ມແລ້ວ ອາຊວມເວນ ກຸ້ງ ແລະກະປາກຸ້ງດາ ກຸ້ງດາກະຖືກລົ້ມ ນັກຢູ່ລົດ. ຂໍ້ເສຍກະມີລົມນະທຸກຄົນ ລົມແຮງໜ້ອຍໜຶ່ງ. ລົດຂ້າມເຊໄດ້ເລີຍເດ້ຈຸດນີ້ ແລ້ວຂ້າມໄປພຸ້ນ ເຂົາເຈົ້າຈະຂຶ້ນພູ ຂຶ້ນແກ່ໄມ້ແກ່ຫຍັງຫັ້ນແຫຼະທຸກຄົນ. ດຳມະນວດຈຸເລີຍ. ໂອ້ຍ ແບບກີ້ເນາະ ຕຸໆ ອະ ມາ ເອົາ ເອົາ ມີຕົວໄວ້ໃນກຸນຕາ ເຢີໆ ຄັນກີ້ຫຼືຄືຢູ່ນີ້ ກໍແມ່ນກະເລົາ ກະເລົາ ໄດ້ບໍ່? ແມ່ ໄດ້ແລ້ວ ເອີຍ ວ້າ ເຕະໝົດບໍ່ລະ ພັງ ໄດ້ແລ້ວ ໄດ້ແລ້ວສອງສາມໂຕ. ນ້ຳແກງໄຫຼຄັກທຸກຄົນ ຄືກັບແກງໝູ່ບ້ານເຮົາເລີຍເດ້ທຸກຄົນນະ. ແຕ່ວ່າແກງເຂົາເຈົ້ານີ້ປາຍັງມີຫຼາຍນະ ເຂົາເຈົ້າຈະຫາແບບ ຫາກິນແບບສຸຈະລິດນະ ຊື່ສັດ ຫາກິນແບບໃສ່ມອງ ໃສ່ຫຍັງ ໃສ່ໜາ ໃສ່ນີ້ແຫຼະ ໃສ່ແຮ່ ໃສ່ຫຍັງທຸກຄົນເອີຍ. ສຳລັບບ້ານເຮົາແລ້ວ ເຂົາເຈົ້າເຮັດໄປທົ່ວທີບ ປາມັນຈະອຶດ ມັນຈະໝົດນະທຸກຄົນ. ຕອນນີ້ຫຼານສາວທັງສອງຄົນກຳລັງຊ້ອນປາເລີຍເດ້ທຸກຄົນ. ຂໍໂທດທຸກຄົນນະ ເພາະວ່າມີລົມແຮງແດ່ໜ້ອຍໜຶ່ງມື້ນີ້ທຸກຄົນເອີຍ. ຕອນນີ້ກະປະມານ 1 ໂມງ 2 ໂມງນີ້ແຫຼະ 13 ໂມງ 14 ໂມງນີ້ແຫຼະທຸກຄົນນະ. ເຂົາເຈົ້າກະມາຊ້ອນປາເລີຍ. ດຽວກະ ໂອເຄ ຈະໃຫ້ທຸກຄົນໄດ້ເບິ່ງແບບຍາວໆເລີຍທຸກຄົນເອີຍ. ນ້ອງແອ ແລະ ນ້ອງເຈັກທຸກຄົນນະ ສາວງາມໃນໝູ່ບ້ານຫ້າຫຼັງຄາເຮືອນ. ໂອ້ຍ ທຸກຄົນເອີຍ ໂຄດງາມເລີຍ. ວ້າວ ແລະ ສິ່ງສຳຄັນກໍຕ້ອງໄດ້ຂໍໂທດທຸກຄົນນະ ເພາະວ່າກ້ອງອ້າຍເຄມັນບໍ່ຄ່ອຍຈະຊັດປານໃດ ມັນບໍ່ຄ່ອຍຈະແຈ້ງປານໃດທຸກຄົນນະ. ແຕ່ວ່າອ້າຍເຄຈະພະຍາຍາມໃຫ້ທຸກຄົນເບິ່ງແບບຊັດໆນະ. ທຸກຄົນເອີຍ ຕ້ອງໄດ້ຄ່ອຍຍ່າງ ອ້າຍເຄກໍຕ້ອງໄດ້ຄ່ອຍຍ່າງຄ່ອຍໄປແບບນີ້ແຫຼະ. ເອີຍ ທຸກຄົນເອີຍ ຮະ ນ້ອງແອນະເຄີຍຊ້ອນປາ ເຄີຍຊ້ອນກຸ້ງ ແຕ່ມື້ກີ້ນະນ້ອງແອເພິ່ນລົ້ມ ເພິ່ນເຈັບແລ້ວໄດ໋. ເອີຍ ອະຍະ ໂອ້ຍ ເຂີນກ້ອງບໍ່? ເຄື່ອງໄທໃນມຸດກ້ອງ ເຂົ້າຫຼາຍເທື່ອແລ້ວ ເຈົ້າບໍ່ໄດ້ເຂີນກ້ອງ. ວ້າວ ທຸກຄົນເອີຍ ເຂົາເຈົ້າເລື່ອຍ ເຂົາເຈົ້າເລື່ອຍຢູ່ໃນນີ້ເລີຍ. ວ້າວ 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 ໂຄດຕຶງມາກ ໄມ້ໃຫຍ່. ອັນນີ້ອາດຈະແມ່ນໄມ້ອັນນ່າ ໄມ້ດູ່ ມັນບໍ່ແມ່ນໄມ້ດູ່ດອກທຸກຄົນ. ຖ້າວ່າໄມ້ດູ່ເຂົາເຈົ້າຈະເອົາໝົດແລ້ວນະ. ຜັກກູດນີ້ ອັນນີ້ແມ່ນຜັກກູດ ແຕ່ວ່າຜັກກູດມັນບໍ່ໄດ້ເປັນຍອດທຸກຄົນ. ຊິໄປເບິ່ງຢູ່ພຸ້ນຜັກກູດນະ. ວ້າວ ວ້າວ ຜັກກູດເຂົາເຈົ້າງາມ. ເອີຍ ແມ່ນແທ້ ຜັກກູດແທ້ ແຕ່ວ່າມັນບໍ່ໄດ້ເປັນຍອດທຸກຄົນເອີຍ. ໂອ້ຍ ເຮົາໜຶ້ງ ເຮົາຕົ້ມ ແກງກັບປາ ແຊບຄັກນີ້ ຜັກກູດໂຕນີ້ ແຊບຄັກ ຜັກກູດ ຜັກກູດ. ພາສາອ້າຍເຄວ່າບັດລະໂຈນນະ ບັດລະໂຈນ ບັດລະໂຈນ. ພາສາລາວເອີ້ນວ່າຜັກກູດ ແຕ່ວ່າພາສາໄທກໍເຂົາຈະຮຽກວ່າຜັກກູດ. ອັນນີ້ທຸກຄົນເອີຍນະ ໄດ້ພູດໄທໜ້ອຍໜຶ່ງ. ເອົ້າ ທຸກຄົນເອີຍ ໄປເບິ່ງ ວົນໄປເບິ່ງນ້ອງໆເພິ່ນກຳລັງຊ້ອນປາຊ້ອນກຸ້ງນະ. ນີ້ແຫຼະ ຄັ້ງແລກທີ່ ມັນເປັນວິດີໂອຄັ້ງແລກທີ່ອ້າຍເຄໄປກັບນ້ອງໆເພິ່ນນະທຸກຄົນ ໄປຫາຢູ່ຫາກິນນີ້ແຫຼະ ວິຖີຊີວິດຫາຢູ່ຫາກິນຂອງສາວໆຢູ່ໃນເຂດຊົນນະບົດນະທຸກຄົນ ຕ້ອງໄດ້ຄ່ອຍໄປເດ້ທຸກຄົນເອີຍນະ ການໄປການມາເຮົາຕ້ອງໄດ້ຄ່ອຍໄດ້ ເພາະວ່າມັນມີຂີ້ເຖົ້າຫຼາຍເດ້. ຄຳນີ້ນະ ອ້າຍເຄຮູ້ທຸກຄົນ ເພາະວ່າຂີ້ເຖົ້ານະມັນເຮັດໃຫ້ເຮົາມື່ນທຸກຄົນເດ້ ຖ້າວ່າເຮົາຍ່າງແບບໄວ ຍ່າງແບບບໍ່ລະມັດລະວັງນະ. ເອົາ ຕອນນີ້ ເອີຍ ຜູ້ສາວ ປ່ຽນກັນ ປ່ຽນກັນ ຕ້ອງໄດ້ປ່ຽນກັນຊ້ອນເດີ. ໂອເຄ ນັ່ງຢູ່ຈຸດນີ້ທຸກຄົນ ຊົງປຽກໝົດ. ຕອນນີ້ນ້ອງເພິ່ນກຳລັງທຳການຊ້ອນປາຊ້ອນກຸ້ງນີ້ແຫຼະ ນີ້ແຫຼະວິຖີຊີວິດການຫາຢູ່ຫາກິນຂອງຜູ້ສາວເນາະທຸກຄົນ ກໍພໍໄດ້ກິນຢູ່ເດ້ທຸກຄົນເດ້ນະ. ໂອ້ຍ ມີລົມແດ່ທຸກຄົນເອີຍ ອາຍະທຸກຄົນເອີຍ. ຄົນສະໄໝນີ້ນະ ເຂົາເຈົ້າຈະບໍ່ໄດ້ນຸ່ງສິ້ນນະ ເຂົາເຈົ້າຈະນຸ່ງໂສ້ງຢ່າງດຽວ ຖ້າວ່ານຸ່ງສິ້ນແຮ່ງຄືແຮ່ງງາມ. ໂອ້ຍ ຕະເກນເດເດີ ລະວັງເລັບມືເດີ. ວ້າວ ແພ້ບໍ່? ຕະຣຽບ ເຂົາເຈົ້າຢາກເອົາອອກກ້ອນຫີນ ເຕະໆ ປະຈວດຈວດໄປໄດ້ໄໝ? ຮະ ກຳລັງຢູ່ຕອນນີ້ ຜ່ານໄປຫຼາຍນາທີແລ້ວເດ້ນະ. ສອງສາວເພິ່ນກຳລັງທຳການຊ້ອນປາເລີຍ. ເອີຍ ທຸກຄົນເອີຍ ເພື່ອຊິໄດ້ກິນພໍແຮງນະ ເລັບມືເລັບຕີນກໍຕ້ອງໄດ້ ໂອ້ຍ ຄືອ້າຍເຄກໍບໍ່ຄ່ອຍຈະລົງປານໃດແລ້ວນີ້. ກຳລັງເລີຍຕອນນີ້ ກໍພໍໄດ້ຢູ່ ອ້າຍເຄເຫັນມື້ກີ້ນະທຸກຄົນ. ດຽວອີກຍັງ 10-20 ນາທີຈະຖ່າຍປາຢູ່ໃນກະຍັງນະ ໃຫ້ທຸກຄົນໄດ້ເບິ່ງທຸກຄົນນະ ວ່າຫຼາຍສ່ຳໃດນະ. ນະ ເຂົາເຈົ້າໄປຫາຢູ່ຫາກິນແລ້ວຫະ. ເຮົາທາງນີ້ກໍກຳລັງຄຶກຄື້ນກັບການຊ້ອນກຸ້ງ. ໂອ້ຍ ສາວນ້ອຍພາໄປຊ້ອນກຸ້ງ ແຕ່ອ້າຍເຄບໍ່ໄດ້ຊ້ອນກຸ້ງນະ ມີແຕ່ໃຫ້ທຸກຄົນໄດ້ເບິ່ງວິທີການຊ້ອນກຸ້ງ. ອາກ້າ ໃນແຕ່ເຮີມເກີບບໍ່? ມັນເຫັນເກີບແລ້ວມັນໜີກ່ອນ ເກີບຂາວເບິດເຂົາເຈົ້າ. ໂອ້ ສະເສີດເອີເລີຍບໍ່? ນັ່ງແມງໂຕກະໄດ້ດອກ ນັ່ງແມງສະເສີດ ຈັກແມງອີ່ຫຍັງ ເບິ່ງໆ ມອມ ເບິ່ງເດ້. ເອົ້າ ຈຸກະສຸດຫຼັງ. ໂອ້ຍ ໄດ້ແລ້ວ ໄດ້ແລ້ວ. ມື້ນີ້ມັນມີລົມແດ່. ເອົ້າ ປ່ຽນອີກບໍ່ ສອງຄົນ. ນີ້ ໄດ້ ນາວ ອັນກະເບີກະຢາກເດ້. ອໍ ກະຈຽມເບີກະຢາກ ຊະນົວນີ້. ເອົ້າ ພຸ້ນ ພາກພຸ້ນຄືພາກບ້ານອ້າຍເຄທຸກຄົນເອີຍນະ. ລ່ອງໄປອີກ 2-3 ກິໂລກໍຈະຮອດບ້ານອ້າຍເຄທຸກຄົນ. ຕອນນີ້ອ້າຍເຄຍັງນັ່ງຢູ່ຈຸດນີ້. ຄລິບໄມ່ຕ້ອງຊ່ອງສະລີດັງເຈີ ຄລິບເມຍຊ່ອງສະລີດັງເຈີ ໜູຍີຊື່ອີເຈີ ມາມານຕົ້ນເບີນໂອກາດເປາະນັ້ນເດ້. ໄປເວົ້າເຖິງຄລິບນ້ອງແອຢູ່ໃນຊ່ອງສະລີບ້ານນານະທຸກຄົນ ໜ້າຈະຄົນຮູ້ຈັກຫຼາຍ ແລ້ວກໍຄົນເບິ່ງຫຼາຍທຸກຄົນເດ້. ນີ້ຊ່ອງສະລີບ້ານນາ ນີ້ຊ່ອງອ້າຍເຄກໍບໍ່ມີຄົນເບິ່ງນະທຸກຄົນ ມີແຕ່ ໂອເຄ ກະຈະໄປຖ່າຍໃຫ້ມັນເປັນທີ່ລະລຶກ ນ້ອງໆ ໜຸ່ມໆ ນະ ເຂົາເຈົ້າກຳລັງເປັນສອກເປັນສາວງາມໆ ເລີຍຕອນນີ້. ພາເຂົາເຈົ້າໄປຫາກິນປາ ປາກໍມີແຕ່ປານ້ອຍໆ ປານັງຫັ້ນແຫຼະ ພາສາເຮົາວ່າກາສະຣີລນະທຸກຄົນ ກາສະຣີລທຸກຄົນເອີຍ. ວ້າວ ບັກໃຫຍ່ກິນບໍ່ໄດ້ແລ້ວ ອາຈານ ບໍ່ກິນແລ້ວ. ສ່ຳນີ້ຢູ່ຈາເບີນ ສ່ຳນີ້ລຽບຮ້ອຍ ສ່ຳນີ້ຈັດໄປ ຄັນສ່ຳນີ້. ໂອ້ ຂີ້ເຖົ້າຕິດມື ຕິດມືຜູ້ສາວ ໂອ້ຍ ຫຼານກູ ເສຍຄວາມງາມເລີຍ ມັນຕິດຢູ່ໃນຫັ້ນ. ດຽວບໍ່ມີຄົນໄທມາ ຄົນໄທຊິມາຂໍແຕ່ງງານແລ້ວ. ເຮົາບໍ່ມັກຄົນໄທເນາະ ມີແຕ່ຄົນລາວທຳມະດາ. ໂຈ້ຍ ແນໂຣຕາ ໜຶ່ງອາໂມງທາກັນນະ ອາໂມງເລີຍ ອາການນີ້ງຽດເລີຍ. ຮະ ເອີ ແມ່ນໆໆ ມັນຫາຖ່າຍແຕ່ງານດອງ ເບິ່ນນີ້ເນາະ ເບິ່ນເລີຍ. ໂອ້ຍ ບົງສະເດົານີ້ຄືຢູ່ ໄກຄັນບົງສະເດົາ. ເອີຍ ເຮະ ນີ້ປະຕູຕົວະຕະໄງ ຄືຢູ່ ແຕ່ວ່າມັນມີຂໍ້ເສຍ ຜູ້ສາວໃສ່ເກີບສີຂາວ ປາມັນຈະເຫັນກ່ອນ ປາມັນຈະເຫັນກ່ອນນະທຸກຄົນ ກໍເລີຍປາໜີນະ ບໍ່ໄດ້ຖືກສະວິງເຮົາ. ເອົາ ໄປຫາບ່ອນທີ່ມີກລອງແຕນໂລດແລ້ວ. ເອົາ ມັນຈະຢູ່ຕາມນີ້ນະ ຕິດຕາມນີ້ທຸກຄົນເອີຍ. ໄປ ກວຍເດ້ ກວຍເດ້ມອມ ອາເຈັກມັກອາດຳ ເມື່ອຍໃນດຳຕ້ອງບອດ ຕ້ອງບອດກັນແຫຼະ ແມ່ດຳ ອັນໃດໃນດຳ ດຳມັນຈວດ. ໂອ້ຍ ສອງສາວມີແຕ່ລົມເບິດ ເຂົາເຈົ້າເຂີນກ້ອງກໍບໍ່ແມ່ນນະທຸກຄົນ ແຕ່ວ່າມັນອັນນ່າ ມັນມື່ນ ມັນມື່ນ ມັນມື່ນທຸກຄົນເອີຍ. ນານ ເກືອບຂາດ ເຈີຕໍ່ຫາໜວກອີກ. ວ້າວ ຄອຍເດີ ດຽວເກືອບຂາດ. ເອົາ ເອົາ ຄູນ ສອງມືກຳລັງທຳງານ ກະຖືກຢູ່ທຸກຄົນນະ. 2-3 ບາດ ໄດ້ສອງໂຕ ເຮົາກໍໄດ້ປະມານ 10 ປາຍໂຕແລ້ວເດ້ ແຕ່ວ່າເຮົາຫາອີກ ຍັງຫາຫົກໂຕ ກໍເຮົາຊິກິນເລີຍທຸກຄົນ. ພໍແຫ້ງຄືຊິໄດ້ກິນນະ ຕ້ອງການຢູ່ ແຕ່ວ່າບ້ານເຂົາເຈົ້ານີ້ມີປາຫຼາຍເດ້ທຸກຄົນເນາະ ກໍຍັງພໍໄດ້ກິນຢູ່. ເອີ ແມ່ນແຫຼະ ແບບນັ້ນແຫຼະ. ເອີຍ ຂີ້ເຖົ້າຕິດທຸກຄົນ ນັ່ງຖ້ານະ ນັ່ງຖ້ານ້ອງໆເພິ່ນ ເຮົາກໍໄດ້ແລ້ວເດ້. ຕົວະ ຕົວະ ເອົາອີກ ຍັງປະມານຊົ່ວໂມງໜຶ່ງ ເພື່ອທີ່ເຮົາຊິກິນ. ເຊໂມງທີ່ຍາບຳບຸຍເດີ 4 ໂມງ 5 ໂມງບໍ່? 4 ໂມງເບີດອນດົງເນາະ. ໂອ້ ເຂົາຈະອາບນ້ຳຢູ່ເຮືອນ ເຂົາເຈົ້າຈະບໍ່ໄດ້ລົງອາບນ້ຳເຊ ເພາະວ່າເຂົາເຈົ້າມີຄົບນ້ຳຢູ່ໃນເຮືອນນະທຸກຄົນ. ນ້ອງເຈັກກັບນ້ອງແອເຂົາຈະສອນຕ່າງກັນເດ້. ນ້ອງເຈັກນະ ນ້ອງເພິ່ນຈະໃຊ້ຕີນນະ ຂະເຍົາ ຂະເຍົາໂງ່ນຫີນນ້ອຍໆນະ ກ້ອນຫີນນ້ອຍໆ. ນ້ອງແອໃຊ້ມືທຸກຄົນ. ກຳລັງເລີຍຕອນນີ້ ສອງສາວໃນຊົນນະບົດພາຫາຢູ່ຫາກິນ. ໂອ້ຍ ທຸກຄົນເອີຍ ແກງເຂົາເຈົ້ານີ້ເປັນແກງທີ່ ເປັນຕາຮັກ ເປັນຕາຮັກປານນີ້. ສະຫວັນບ້ານນາຢູ່ໄຫນ ສະຫວັນບ້ານນາຢູ່ໄຫນ ໄມ່ຮູ້ອະໄລ ໃຄມອງໄມ່ເຫັນ ບ້ານນາສະຫວັນທັງເປັນ ໂປດມອງໄມ່ເຫັນ ລະຈະເປັນຄວາມສຸກ. ອັນນີ້ຄວາມສຸກຂອງຄົນບ້ານປ່າ ນີ້ແຫຼະຄວາມສຸກຂອງຄົນບ້ານປ່າ. ກະຈັ່ງວ່ານອນຄືນຝັນ ຝັນເຫັນເຂັນໄລ່ຕັງ. ໂອ້ຍ ເຮົາຈະຮ້ອງເພງ ນ້ອງເພິ່ນຊ້ອນກຸ້ງ ເຮົານັ່ງຮ້ອງເພງ ທຸກຄົນເອີຍ. ມາ ນະ ນີ້ແຫຼະຄວາມສຸກຂອງຄົນບ້ານປ່າ ທຸກຄົນເອີຍ. ໃນຍາມກາງວອກກາງເວັນກໍຕ້ອງໄປຫາຢູ່ຫາກິນແບບນີ້ແຫຼະນະ ຕ້ອງໄປຫາຢູ່ຫາກິນແບບນີ້ທຸກຄົນ. ນ້ອງໆວ່າ ແຕ່ເສຍດາຍເຮົາບໍ່ໄດ້ຊື້ອັນຂອງແກມ. ໂອ້ຍ ເຄຣບຈອງຄືແກມຕໍ່ເຄື່ອງ. ເອົາ ມື້ໜ້າ ມື້ໜ້າເຮົາຊິມີໂອກາດນະ ຊິໄປຊື້ຂອງແກມ ເວລາກິນເຂົ້າຕ້ອງໄດ້ແກມນະ. ປ່ຽນຕະຫຼອດເລີຍບໍ່? ເອີຍ ເຢ້ໆໆໆ ນ້ອງເຈັກຍັງບໍ່ຄ່ອຍເປັນປານໃດກັບການຊ້ອນກຸ້ງທຸກຄົນເອີຍ. ມີອາໄສແຕ່ນ້ອງແອຢ່າງດຽວນະ. ໂດນໂດເກ ອະໄລວະ? ໂອ້ຍ ຖືແວ່ນມານຳນະ ທຸກຄົນເອີຍ. ເອົາ ຫົວໜ້າເຮົາ ເຮົາເປັນຫົວໜ້າກໍຕ້ອງໄດ້ນັ່ງ ນະ. ເອົາ ຍັງຢູ່ໃນຂັ້ນຕອນຊ້ອນຢູ່. ຈົວບັນເລກະແຕລແຕລ ອໍ ສະເສີດ. ໂອ້ຍ ບົງ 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 ມັນຢູ່ນ້ຳເດ້ບົງ. ອັນນີ້ເຮົາເຮັດເຫຍື່ອປາ ເຮົາໃສ່ເບັດນະທຸກຄົນ. ນີ້ ນີ້ ຢ້ານເດ້ ຜູ້ບາງຄົນກໍຢ້ານເດ້. ອັນນີ້ບົງຢູ່ນ້ຳ ບົງຢູ່ເສ. ລາວໄປຕອນນີ້. ໂອ້ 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 ໂອ້ຍ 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 ມື່ນ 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 ທຸກຄົນເອີຍ. ລະວັງມືເດີ ລະວັງມືເດີ ດຽວຫີນທັບມືເດ້. ອ້າວ ເອີຍ ນ້ອງແອເປັນຄົນທີ່ຊ້ອນກຸ້ງເກັ່ງ. ເບິ່ງ ໄກເນາະ ຕຳມະນຳເລີຍ. ແຕ່ຊວມເດ້ ແຕ່ ເອີຍ ເນົາເອີຍ ກະກະຕັງດອກມັດ ໜ້າດັງ ເອົາຊວມມາຕົນເທີມ. ເອົາ ເອົາ ໄປອີກ ບັດແກ້ມບໍ່ກີ້. ງ່າຍໆນະ ວິທີເອົາຂອງແກ້ມ ຜັກແກ້ມ ກໍຄືເອົາໂຕນັ້ນໂລດ ຜັກໂຕນັ້ນໂລດທຸກຄົນ. ໂອ້ຍ ສຸດຍອດເລີຍ. ເອົາ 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 ໄດ້ຫຼາຍແລ້ວບໍ່? ຖ້າວ່າຫຼາຍແລ້ວເຮົາຊິກິນ. ໂອ້ຍ ຍັງ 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 ຜັກກະຈານນີ້ ຜັກກະຈານນີ້. ເອົາອີກ ເມື່ອຍກໍປ່ຽນກັນ. ໂອ້ຍ ເອີຍ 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 ເອີຍ. ມາ ມາ ຄອຍຊ້ອນ ຄອຍຫາເດ້. ເຮົາບໍ່ໄດ້ກິນກຸ້ງເດ້ ມັນບໍ່ຄ່ອຍຈະມີຫຼາຍກຸ້ງທຸກຄົນ ມີແຕ່ ປານັງໂຕນ້ອຍໆນະ. ເອີຍ ອອດປະອອດແມ່ນກະດອກ. ພໍໄດ້ຢູ່ ພໍໄດ້ຢູ່. ໂອ້ຍ ນີ້ ອາຊວມ ອາຊວມນັ້ນກໍຄືກຸ້ງນະ. ສະສອດ ສະສອດນີ້ບໍ່ ນັ່ງໂທສະສອດນີ້. ກຸ້ງ ນີ້ ເອົາ ຫາໄວ້ ຫາໄວ້ ແລ້ວເຮົາຕ້ອງ ອີກຍັງ 10 ນາທີ ເຮົາຕ້ອງໄດ້ນັ່ງກິນ ພານ້ອງໆກິນເຂົ້າທຸກຄົນ. ຄັນ ເອົາ ກູຢູ່ ກູຢູ່ ເອົາລະ. ຕໍ່ໄດ້ແຄເຢີງເດ້. ສະໂປດ ສະໂປດ ສະໂປດຕະເມົາ ເອີຍ ໃຫ້ເຢີະເລີຍເດ້ເນາະ. ເອົາເລີຍບໍ່? ເອົາເລີຍ. ໄດ້ບໍ່? ໂອ້ ບໍ່ໄດ້ເລີຍ. ໄປຫາບ່ອນໃໝ່. ປະກີ້ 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 ກລອງແຕນອອກເລີຍ ກລອງແຕນໃນສ່ວນຫຼາຍສະສອດ. ໂອ້ ອະໄລ ຄ່ອຍໄປໄດ໋. ດຳເມື່ອກີ້ເຍະເທາະ. ຄ່ອຍໄປເດີ້ ເຮົາກໍໄດ້ແລ້ວທຸກຄົນເອີຍ. ນະ ຫຼາຍຊົ່ວໂມງນະ ເພື່ອຊິໄດ້ກິນທຸກຄົນ. ຊົ່ວໂມງປາຍແລ້ວຢູ່ນີ້. ໂອ້ຍ 2 ໂມງແລ້ວຕອນນີ້ ເຂົາລົງມາ 1 ໂມງນະ. ນໄປຫຼາຍນາທີ ບັງແລະດຳລັດ. ວ້າວ ນ້ອງ ໂອ້ຍ ໂອ້ຍ ຈະເອົາເດ້ ເອົາເດ້ ເອົາ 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 ບັດນີ້ຊື້ອີກບໍ່? ນີ້ໄວ້ມອມ ຖ້າວ່າຊື້ອີກກໍຊິກິນເລີຍ ພັກຜ່ອນເມື່ອຍແລ້ວເຈົ້າ ໄປ ໄປ ເອົາ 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 ກຽມບ່ອນຈ່າເດີ. ຕອນນີ້ກໍເຮົາໄດ້ ນ້ອງເພິ່ນໄດ້ສອນກໍຖືວ່າໄດ້ຫຼາຍແລ້ວນະທຸກຄົນ. ໂອ້ຍ ທຸກຄົນເອີຍ ການຫາຢູ່ຫາກິນຢູ່ບ້ານນີ້ແບບງ່າຍເດ້ ຫາງ່າຍ. ອັນນີ້ເຂົາເຈົ້າ ຄົນທີ່ຫາກິນໃນຍາມກາງຄືນເດ້ນີ້ ເຂົາໃສ່ມອງໃສ່ຫຍັງນະ. ເອີຍ ທຸກຄົນເອີຍ ນີ້ແຫຼະ ເຂົາເຈົ້າຕ້ອງໄດ້ດັງໄຟດັງຫຍັງ ແລະ ເຂົາເຈົ້າຕ້ອງຂຽນ ບໍ່ມີວຽກຍາມກາງຄືນນະທຸກຄົນ ອະຍະໄວ້ແຖວນີ້ ແລ້ວກໍຂຽນໄວ້. ເອົາ ເອົາ ຕອນນີ້ກໍຊິຊອກຫາບ່ອນເຮົາຊິກິນເລີຍທຸກຄົນເອີຍນະ. ມາ ເອີຍ ເອົາ ກຳລັງຈັດຢູ່ ຍັງອີກ 5 ນາທີ ນ້ອງເພິ່ນວ່າເນາະທຸກຄົນ. ດຽວເຮົາຊິລົງ ດຽວເຮົາຊິກິນເລີຍແຫຼະນະ. ລົມແຮງທຸກຄົນເອີຍນະ. ຕອນນີ້ເຮົາຊິໄປກິນນະທຸກຄົນ. ເອົາ ໄປກິນ. ໂອ້ຍ ໂອ້ຍ ຕັ້ງແຕ່ອາດຳ ໄປ ໄປເອົາແຈ່ວເອົາຫຍັງ. ເຮົາຊິຫາກິນບ່ອນພຸ່ມໄມ້ນະ ບ່ອນມີຮົ່ມແດ່ ເພາະວ່າຜູ້ສາວກໍມັນຈະ ທາກັນແດດກໍມັນແດດແຮງທຸກຄົນ. ຢູ່ຈຸທີ່ແລະ ກີງົມກລໍ ງົມອາກາເບິ່ນ. ເອົາ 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 ເອີ ໃນຕົວນີ້ນະແມ່ ເອົາມາລອງໃຫ້ເບິ່ງຈຸດນີ້ມາ. ບາດສຸດທ້າຍ ສຸດທ້າຍ ທ້າຍສຸດ ບາດນີ້ໄດ້ຫຼືບໍ່ນະ? ລອງເບິ່ງ ມືໃໝ່ເດ້ນີ້. ຕຸ້ມ ໄດ້ບໍ່? ຈັກໂຕ ກຸ້ງຫຼືປາ? ກຸ້ງນ້ອຍບໍ່ເອົາ ກິນຍາກກຸ້ງຊ່ຳນີ້ ຕ້ອງໄດ້ປ່ອຍມັນຄືນນະ. ມັນເປັນການທຳບຸນ ເປຍະ ເປຍະຕົວະ ຊິໄປທຳບຸນ. ເຮົາເອົາຫຼາຍແລ້ວ ເຮົາກໍຕ້ອງໄດ້ປ່ອຍຄືນ. ໄປ ໄປ ບາດນີ້ ໄປຫາໝ່ອງກິນເດ້ບາດນີ້. ຊິພາທຸກຄົນໄປເບິ່ງນ້ອງໆກິນເຂົ້ານະທຸກຄົນ. ດຽວອາເຄກໍຊິກິນເຂົ້າກັບນ້ອງໆເພິ່ນທຸກຄົນເອີຍນະ. ກຳລັງຍ່າງໄປຕອນນີ້. ເອົາ ທຸກຄົນເອີຍນະ ສຳລັບວິດີໂອການຊ້ອນກຸ້ງຊ້ອນປາ ນ້ອງໆເພິ່ນໄດ້ຊ້ອນກຸ້ງຊ້ອນປາ ກໍອາເຄຈະໄດ້ຖ່າຍທຸກຄົນໄດ້ເຫັນ ຖ່າຍໃຫ້ທຸກຄົນໄດ້ເບິ່ງນີ້ນະທຸກຄົນ. ນີ້ແຫຼະວິຖີຊີວິດການຫາຢູ່ຫາກິນຂອງສາວໆເນາະທຸກຄົນ. ເຂົາເຈົ້າຕ້ອງເຂຍ່າດ້ວຍມື ແລະກະຕີນນະ. ຖ້າວ່າມືມັນເໜື່ອຍດ້ວຍມືກໍຕ້ອງເອົາຕີນດິດການຊ້ອນກຸ້ງ. ແຕ່ກຸ້ງອະ ມັນບໍ່ຄ່ອຍຈະມີນະທຸກຄົນ ຄືຢ່າງທີ່ທຸກຄົນໄດ້ເຫັນໃນຖ່າຍ ອາເຄໄດ້ຖ່າຍໃຫ້ທຸກຄົນໄດ້ເຫັນເມື່ອກີ້ນະທຸກຄົນນະ. ເອົາ ທຸກຄົນເອີຍ ສຳລັບວິດີໂອການຊ້ອນກຸ້ງກໍຈະຂໍຈົບໄວ້ສ່ຳນີ້ກ່ອນທຸກຄົນເອີຍນະ. ຢ່າລືມຕິດຕາມວິດີໂອໃໝ່ຕອນຕໍ່ໄປ ວິດີໂອກິນເຂົ້າ ພາສາວນ້ອຍກິນເຂົ້າ ສາວນ້ອຍພາອາເຄກິນເຂົ້າທຸກຄົນເອີຍ. ບາຍບາຍ ເຈີກັນວິດີໂອໃໝ່ທຸກຄົນ.